መርሐባ ብኩም ሐይሳም ወሐይሳት መተቅብለትና፣ ከአፎ አስመንኩም። ክል ከሚሽ ዲብለ ሰዓት እለ ለልትቀደም እግልኩም በርናምጅና ነብት ህሌና። ናይ ዮም አርእስ በርናምጅና እብ ክሱስ መትአንባት መዳርስ ወዲብ መዳርስ እግል ልግበእ ለቡ መትደጋግ ወዲብ ኩልያት ለከስስ ቱ እግል ልግበእ። ዲብለ ናይ ዮም በርናምጅና ተውዴሕ እግል ለሀበና ዕዝማሙ ለህሌና እስታዝ መሐመድ ሰዒድ ሓምድ ምን ውዛረት ተዕሊም ቱ። እስታዝ መሐመድ ሰዒድ ሓምድ መዳልያይ መናህጅ ህግያ ትግራይት ቱ። ከእስታዝ መሐመድ ሰዒድ አሰናይ ደሐን መጸካ። ጠብዓን መዳርስ ወኩልያት ሽቁለን እንቡታት ህለያ ወሽብህ እንባተት በህለት ቱ። ዲብ ኩልያት ወዲብላ 11 ፍስል ጠለበት እንቡት ሀላ። ከለቴለል ከፎ ክም ሀላ ወእብ ክሱስ ምስል እሊ መትጻባጥ ለህሌና ዲብ ወቅት ናይ ኮቪድ 19 ለጠለበት እግል ሊደው ለቦም ሙደርሲን ለለህይቡ ተውጂሃት ዲብ ፍዕል ዲብ ተርጀሞት ወለንስእት ለህሌት ክጥወት ዲበ ብዕዳም እግል ልተላሌ ገአ ምን ገብእ ምግኒተ ክምሰል ብና ተውዴሕ እግል ተሀበና ትፈደል። ወለ ሰናይ ደሐን ጸንሐኩም እንትመ። ከማ ለቤልካ መዳርስ ለአነብት ሀላ፣ ከማ ለአነብት ዲ ሀላ ምን ለዐል ቱ እንቡት ሀላ። ወለአነብት ዲ ሀላ እብ ህዳዕ እብ 11 ፈስል ደረሰን 11 ፈስል እት ኩለን ለመዳርስ በህለት ቱ ወዲብ ቦርዲናት እተ ከምሰልሁመ ለኩልያት ናይ ድራሰት ለዓሊት እንቡት ሀላ። ወለወቅት እቱ እንቡት ህሌና ከማ ኩሉ አዳም አምሮ ለአድንያ ለአጠረር ሀላ ናይ ኮቪድ 19 ሕማም አው ለዓይህ ቱ። እት ቀበቱ ቱ እንቡታም ህሌና። ወእት ቀበቱ እግል ነአንብት ሄኒ ሰበት ጅቡራም ሕናቱ እግልሚ ዲመ ኩሉ ጋፋልከ ምን ገብእ መሸላል በህለት ቱ። ወለሐያት ሄኒ ምስል ክል አከይ ተጋቢባ እግል ተአተላሌ ሰበት ባት ለተአንበት ሀላ። ከእብል ሌጠ ልብጠር ኢኮ ለአማ ደረሳ ለምኖም ወተሐት ህለው ምን ዓስራይ አስክ አወላይ ህለውማ እግል ለአንብቶት እትሊ መጽእ ለአውቃት እግል መሰለ አክር ወርሕ አስክ አክር ወርሕ ሰማን እግል ለአንብቶት ለበርናምጅ ለሀለ አስክ ለብለ ሐለ እት ገሌ ቴለል ሐዲስ ኢትቀየራ ምን ገእ። ከመደጋግ ትሩድ ከም ልትሐዜ ለአዳም ኩሉ ዳለ ሀላ። ላኪን ዳላ እንደ ትቤ መገሳይ ካፊ ኢኮን፣ እት ዐመል ህዬ ኮ ሀላ ወኮ እግል ልግበእ ቡ። ዓመተን እግሎም ቦም ቡታም ሌና ምናመ ደኒ ልብዕድ ለለዐቡ ምን ገብኦ ደረሳይ ክል ዶል ደረሳይ ቱ። ዐቢማ ዲንተ ድሕድ ጀምዐ ወርግም ጀምዐ ከሆ ምንጌ ለአርወሐቱ አስክ እሊ ትደለል ምኑ፣ አስክ ትልህያ ወአስክ ሀመሌ ወገሌ ገይስ ምኑ። ከደረሳይ ክል ዶል ደረሳይ አምር ሀላ፣ ሐብሬ ናይ ሕማም ባጽሐት ህሌት ወኖሱ እግል ልደገግ ቱ፣ እንዴ እግሉ ሐደግናሃ ምንጌ፣ እግላ ብቆት ባብ እንፈትሕ እግላ ሌና በህለት ሰበት ቱ፣ መዳርስ ምን ቅያስ ወለዐል እግል ልደገጋ ልቅደረ በን። ወእሊ እግል ሊደያ መምሬሕ እንዴ ተሀየበያ ቱ ላመ መድረሰት እንብት ህሌት። መዳርስ በኑ መደጋግ ላኪን ካፊ ኢኮ። ለደረሳይ ኖሱ እሰልፍ አርወሐቱ ወሐቆሃ ጅማዐቱ ወሐቆሃ እግላ ወጠን እግል ኩላ ዲብ ሰላመታ ተረት እግል ተሀሌ እግሉ እግል ልደገግ ቡ እግላ። ልደገግ እምበል ዜና እግል መሰል ለውዛረት ናስአተ ህሌት ምስዳር ለደረሳ 20 ደረሳይ ከምስል እት ዎሮ ፈስል ሌጠ ከም ገብኦ። እት ገሌ ሐቴ ሲሶ ናይ በዲር ዐለ ፈስል በህለት ቱ። እሊ እግል መትራያም፣ እግላ መትራያም እጅትማዕያ ልትበላላ እግል በናቢን ልጋሰው ወተነፍስ ሕድ ምኑ እግል ልድሐኖ ወላ መሳፈት ለቫይረስ ገይሳ ናይ 2 ምትር እታ እግል ለሓፍዞ ልትበህላ ትጋባለ። ላኪን ደረሳይ እተ ፈስል መደርስ ዲ ሀላ ወህቱ ዲብ ደርስ እለ እግል ለአትምማ ቱ። ዶል ለመደርስ ይሀለ ላኪን እለ ትራስዑ ለደረሰ ዓመተን። እትሊ ሄኒ ኖሶም ይደገገው እንደ ትበህለው እግል ሀመሎ አለቦም መደርሲን ለትትቀደሮም እተ ከሌብ ናይ መድረሰት ዲን ደረሳይ ናይ መትራያም ምስዳሩ እግል ልድመኖ እግሉ ቦም። ወእግል ደሚን ሌጠ እንዴ እግል ደረሳይ ትል ሰዓት ለእግል ንጀበር ብና። አየ ክል ሓጀት ደጋገምካህ ምን ገብእ ትትለመድ። አዜ እግል መሰል ምና እግል ሊደው መደርሲን ሊደው ድቦም እት ወቅት በንዴረት ሰቅለት፣ ከመ በዲር እንወዲ ዐልነ ልሙድ ደረሰ እንዴ ጀምዐካ ዲብ ሰፍ እንዴ አብጠርካ፣ ሕድ ዲብ ተምትሞ ወሰፍ አርትዖ ዲብ ልበህሎ እንዴ ገብእ፣ አግቡይ ብዕድ እግል ልትናፍዖ እግል ልቅደሮ። ደረሳ ለበንዴረት ሕሽምት ተ ወቃልየት ተ፣ ላኪን ለበንዴረት ለቀሎታ ዶል ለበዐለ ሀለ ሌጣ ተ። ከእት ፈስልመ አቲ ዲእንቱ እግል ልንሸድ ምስላ ቀድር ደረሳይ። አዜ ደረሳ እት ሰፍ እንደ ወደው እንደ ጃምዓ ወገለ እንደ ኢገብእ፣ ለአቱ ዲህለው ምና ከሌባ መድረሰት ገይ ከይዶ ዲህለው ደላ መጽአ እት ፈስሉ ከም ለአቴ መትሓባር ከምሰል ልትመናዕ ወዶል ለሰዓት ተምመ ሄነ አሻይር እንደ ወደው እብ ጀረስ ልግባእ ብዕድ ህቶም ለትናፍዖ እቡ አስሉብ እንደ ወደው ካላ በንዴረት ትሳቃል ከም ህሌ ለአስእል እግላ ደረሰ እሻረት ለተሀይብ ወዎሮ ከም ፈስሉ አውመ ሄኒ እወ ከይልመ እግል ሊደው ቀድሮ ምን ፈስል ከአርበዕ ጅና ክልኦት ጅና እንደ አፍጋርካ እግላ እሕትራማ በንዴረት እንደ ነሽዶ እግል ስቆላ ቀድሮ ወእት ክርያትመ እተ ከምሰላ። እት ወቅት ዕርፍ ደረሰ ክል ዶል ናይ ትልህያ መትሓባር አልቦም ኖሱ ህቱ ልስሕቦም፣ ለወድዕ ልስሕቦም ልትረስዑ። አስክ ወቅቶማ ክለይ ጋይስ ምን ሀላ ወክለይ ታርፉ ኢደሉ እተ ወቅት። ከእተ ወቅት ዕርፍ ከማን በሰር ዎሮ እግል ለአምጽኦ እግል ልቅደሮ ቦም ለደረሰ ለድሕድ ኢልትሓበሮ ቡ። ምስሉ እግል በዲር ከመ በዲር ወድዩ፣ ገሌ መደርሲን ሰለስ አርበዕ ፈስል ሰበት ለአደርሶ፣ ሰቡረት ሐቴ እንደ ካትብ ዐላ፣ ሌሃ ካልአይት ቤል እከትብ ለፈስሉ እቃይሩ ለልብል አለ ሀለ። ላኪን ለቫይረስ እሊ እብሊ አላት ከም ጣውላት መስል፣ ባባት መስል፣ ገሌ መስል፣ ማዑን ለልናፋዕ እቡ ሰበት እግል ሕለፍ ቀድር፣ ክል ደረሳይ ለፈስል ለአምዕለ ሰልፍ አንበተ ድዩ እግል አትምም እቡ እግል ልቅደር ቡ። እግል መትሓባር ናይ ፍሱል አው መትቀያር ናይ መሳክብ እግል ልምጸእ አለቡኒ። እተ ከምሰሉ ከማን እግለ ድራሰት፣ ለድራሰት ለጀብሩ አሽቃል ናይ መጃሜዕ ወገሌ ሀላ። እብ ክል ክልኦት ለወድዉ፣ እብ መጃሜዕ ዐበየ ለወድዉ ሀላ። እሊመ ሄኒ ምስል ዘመን ለትሌነ ሰበት ኢገይስ እሊመ እግል ለብጣር ቡ፣ ብዕድ እግል ልቀይሩ ቡ። እተ ክታብ ሀላ፣ ከሽቁል መጅሙዓት አሽቅዮም ልብለነ ሀላ። እቡ እንደ ቤላ ሌጠ እግል ልዴ አለቡ መደርስ። መደርስ እትለ ሰዓት እላ ጸወር ዐቢ ክሩይ እተ ሀላ እተ ፈስል ዲን ትበህለቱ። ከለ ክታብ እንደ ፈሀመዩ ወለ መንሀጅ እንደ ፈሀመዩ እብ ገበይ ሰሊመት እግል ልተርጅሙ እግል ልቅደር ቡ ወእግል ለአትምሙ። ብዕድ ቅያብመ ነስኦ ዲህለው ኖሶም ለመደርሲን እግል አርሖም ለፈርሞ ዲ አውራቅ ሀላ። እሊመ ናይ ፈርሞ ዲመ ለገበይ ንሕነ እምርት ለወርአት ከረ እግሎም መደርስ ዎሮ ተምትማ፣ ካለ ካልኣይ ተምትማ፣ እስክ 50 እንደ መደርስ ሐቆ ብተ ለመድረሰት ሐቆ ኩሎም ተምትማ ገው ለሰላመት ናቅስ ህሌት። ኢትሓበሮ ምሕት ሩይማም ዲ እንቶም ትመጽኦ፣ ዎሮ እብ ተረቱ ፈርም፣ ዎሮ እብ ቀለሙ ፈርም ገብእ። ላኪን ለጣውለት ተረት ተንክባላ ወለ ወርአት ናይ ሕበር ሰበት ተ። እሊመ ህኒ ገበይ ብዕደት ለዳይሬክተራት ናይ መዳርስ ልግብኦ አውመ ለመራቅቢን ናየ ቅያብ ወለ ከሱሱ ለሀለ አግቡይ ብዕድ እግል ልባስሮ እግል ልቅደሮ ቦም። ናይ ሕበር አላት መትናፍዖት ከምሰል ልውሕድ። እግል መሰል፣ እተ ከምሰሉመ ሰቡራት ልሙድ ደረሳይ መጽእ ከማስሕከ ኖሱ፣ ዎሮ እብ ሰልሐቱ ማስሕከ፣ ዎሮ እብ ናይከ ትእዛዝ ማስሕከ፣ እሊመ እግል ልብጠር እግል ልቅደር ቡ። ክል መደርስ መሳሐቱ እት ሸንጠቱ እንደ ጸብጣ እበ ልናፋዕ፣ እሊ ምስለ ናይ ነዳፈት፣ ናይ ሕጽቤ እዴ ወናይ መትናፍዖት ከረ አልኮል ለመስል ለለአመክን ሓጃት እምብሌና እት ረአሱ በህለት ቱ። ብዕድ ባባት፣ ሸባቢክ፣ ክል ዶል ፍቱሕ እግል ልግበእ ቡ ናየ ፈስል። እግልሚ ደረሳይ ከክለ እግል ልፍገር ሐዘ ሐቆ ለዓት ናየ ባብ ተምተመ ለሰላመት ትሑድ ለባብ እግለ ግህዝ እግል ልቅደር በ። እስከ ምነ ሰዓት ለደረሰ መጽዋ፣ እስከ ገዩሰ መድረሰት ለዴብ አይ ዎሮ እግል ልግበእ አው መደርስ አው ናይ ነዳፈት ዕማል ምን ህለው ሸቃላ ህቶም ሌጠ ከምሰለ ልወዱ ወእት ክል ናይ ደረሰ ለፈግሮ ምኑ ወእቱ ዲኒ እግል ልንደፍ እግል ልቅደር ቡ፣ ልማሳሕ እግል ልቅደር ቡ፣ በአልኮል ልግበእ ለመስሉ ብዕድ መምክናይ ገሮብ። ምስሉ ዐበዩ ቶም እሎም እዘም ቡታን ቦም፣ 11 ቶም ዐበዩ ቶም። ምኖም ለንእሾ ጀኒት እግል ልምጽኡና ቱ። አዋላይ ፈስል ልምጽኦ ቱ። ሓምሳይ እሊ ለመስል ሰበት ቱ፣ ወክለ ለዕምር እት ልንእሽ ጊሳ ለናይ ትልህያ ሀይመት እት ትተረስ ሰበት ገይስ ወትዋቃል ከም ሰበት ገይስ፣ እግል ወቅት ሐጪር ምስል ክል ሀይመቶም ደረሳና ለትልህያ እግል ትውሐድ ከም በ፣ መድረሰት ለልነዘም ወራታት ናይ ርያደት ሀለ ምንገ እግል ለብጣር ከም ቡ። እግል ምን ሰልፍ ዓፍዮት ለና ደረሳይ እበ ርያደት ተአተልህዩ ወእበ አሽቃል ተአሸቅዩ እግል ርሑ እግል ትግበእ፣ ከም ዐባ እግል ታምም እግል ልግበእ እካ እንደ ትቤ ቱ። ይዐባ ምን ገ ህሊ ሕማም ልከርፈዩ ምን ገብእ ሰበብ እሊ እግል ኒበል እግል ንቅደር ብነ፣ ከህቱ ከሆ ለዐበ ለጅነ፣ ከሆ እብ ሰላመቱ ፈግር፣ ወለምጅተማዕ ለሰላመቱ ከሆ ትትደመን። እሊ ምን እንክር መደርሲን እግል ልግበእ ቡ ወመራቅበት እግሉ እግላ እሊ ሽቁል እሊ መደርሲን እግል እሊ ናይ ኮቪድ መራቀበት ለወዱ ፍንቱያም አንፋር እግሉ ሌጠ ለባጥራም እተ መድረሰት እግል ለህሉ እግል ልቅደሮ ቦም። እግልሚ ክል መደርስ ክም ሕሰቱ ጸበጠ ምንጌ ዶል ሐቴ ቅያብ ናይ መደርስ አውመ ሄኒ ተእኺር ናይ መደርስ ለሰቡቡ ናይ ደረሰ ሐረከት እግል ለህለ ሰበት ቀድር ለመድረሰት ሰላመተ ለደምኖ እቡ ለክሉፋም እግል ለህሉ ቦም። ምን ዋልዴን ልምጸእ ሊበለኩ፣ እብ ልጅነት ሊደው ለመዳርስ ወምን ስታፍ ናያ መድረሰት ሊደው ሊበሉ፣ ደረሰ ክል ዶል ራቅቦ። እተ ናይ ሕጽበ ለሀላ እዱልያም እሎ መዳርስ ዱልያት ህለያ፣ ማይ እዱልያት ህለያ፣ ወአካናት ናይ ሕጽበ እዱልያት፣ ሳቡን እዱልያት ህለያ። ለአዳለያ ህለያ ምንጋ ሕሙቅ ሰበቱ ወብቆ ሰበቱ ለፍገሪቴኒ እግል ልዳለያ ለቅደረ በን። እሊመ ህኒ ክል ደረሳይ እንደ መጽአ ለቡምበት ኖሱ ፋትሐ ወዳብአ፣ ኖሱ ፋትሐ ወዳብአ ገአት ምንጌ ሰላመት ሰበት ህሌት፣ እት ክል አካን ሕጽቤ ከዎር ነፈር መስኡልየት ልትሐመል፣ ለቡምበት እብ መስኡልየቱ ለፋትሐ ወለዳብአ እግል ለሀለ ቡ። ደረሳይ በስ እንደ ሐጽበ እዴሁ፣ እንደ ሓጀት ኢተምትም እግል ሊጊስ እግል ለቅደር ቡ። ወዋልዴንመ እበ እንክሮም፣ ለጅና እተ ገበይ፣ አዜ እት መድረሰት ቱ እምብሌነ፣ እተ ገበይ ሄነ። ጀኒ እተ ምነ ፈሰል ምነ ከሌብ ከም ፈግረው ሐቆ ለተሓበረ ገው፣ ለጅወ ገባል ለመደጋግ ግምሽ ትበለት። ከዋልዴን ወልዱ፣ ውላዱ እብ ሰላመቱ፣ እብ በኑ፣ ምን ስነኑ ረይም ዲ እንቱ፣ መድረሰት ባጽሕ ከም ሀላ፣ ወምናመ ቤቱ ለዐይር ከም ሀላ፣ እግል ልድመን እግል ልቅደር መራቀበት ትርድት ተሐዜ ምን ዋልዴን። መራቀበት ሌጠ እንዴ ገብእ፣ እሊ ሕማም ለእተ እርድነ ልሙት እምብል፣ ጅና ሐንገሉ እንደ ወጀዐዩ አው ሐዜታይ እንደ ወደ ደሐን ቱ እግል ሕደጉ ቱ እምብል፣ እለ ሰዓቱ ኢኮን እተ ሀሌነ። ከዋልዴን ደለ እት ውላዶም ታብዐዋ ወርአዋ፣ አጊድ መዳርስ እግል ለአስእሎ ቦም፣ መደርስ ጅነ ተአኸረ አው ቄባ ምን ገብእመ ሄኒ ከመ ናይ በዲር ሐቴ አምዕል ቱ ወክልኤ አምዕል ቱ እቡ እግል ለአምሽግሎ አለቡኒ። አጊድ እግለ ክሰ ጀሀት እግል ለሐብር ቡ፣ ወአሸይር ናይ ለገብአ ሕማም። እግለ ጅና ምን ራሐት ለእንቆስ ምን ልርአው ምን ገብእ ማኒ፣ እሊ አለርት እንደ ገአው እግል ሓለፉ እግል ልቅደሮ ቦም ኩሎም መደርሲን። ሐመ ምን ገብእ ሄኒ ደሐን ግሳይ ቀድር ምሽከለት አለብካ እንደ ትበሀላ ከመ በዲር አብሽርካ ለሐሰትለ ድራሰ ሐቆ እንደ ኢገብእ፣ ጅና እሻረት ርኤት ዲቡ ምን ገብእ፣ ምነ ድራሰቱ ወለዐል ዓፍየቱ ሰበት ተ ወዓፍየት ናያ ምጅተማዕ ወለ ናያ ድራሰ ሰበት ቱ፣ አጊድ ዲ እንቱ ምነ ድራሰ እግል ልትፈንተ እግል ልቅደር። ወዋልዴን ውላዶም ሐቆ ሸይር ሕማም ቴኒ፣ መደርሲን ጊ በእሱና ወቅያብ ጊ ጸባጥ ዲብና እንዴ ገብእ፣ ጅና ሕሙም ሀላ ምን ገብእ፣ ጅና ለአቀይቡ ህቱ ላኪን ለእግል ለአስእል እግል ለቅደር ቡ። ተማም፣ ተማም ኡስታዝ መሐመድ ሰዒድ። ዓመተን እሊ ለእግል ልግባእ ለቡ መትደጋግ ምን ሙደርሲን ልግባእ፣ ምን ደረሳ ወዋልዴን እግል ልትዘከር ጸንሐከ። ጠብዓን፣ ለሽብህ እንባተት ዲብ ቦርዲናት መ ሀላ፣ እሊ ፍንቲ ልብል ምነ ብዕድ በህለት ለአኑ ዲብ እንደ ሰክነው ወዲብ ኩልያትመ ሰበት ህላ፣ ዲብ እሊ ለእግል ልግበእ ለቡ ለመትደጋግ ለሐብረ እግሎም ህዩቦም ሙምክን ገብእ፣ ላኪን ለመትፋቀዲመ ሰኒቱ። ሰኒቱ፣ ቦርዲናት ሐያቶም ኩለ ምስል ተ። ወደረሳይ ናይ ቦርዲን ምነ መሳሐት ናየ መድረሰት በረ ብዙሕ እግል ልፍገር ለጀብሩ አሽቃላት አለቡኒ። አዞም እግል መራቀበት ህቶም ለሐይሶ መስሎ፣ ሰበት ኩርዓም ቶም፣ ምነ አካኖም ክልኩላም ቶም፣ አዳም ልከልከል እምብል ሌና። እተ ዘሪበተ መድረሰት ዲያ ከርዐው ምን ገብእ፣ እግለ ናይ ከልከሎት ወእግለ መትደጋግ ሰዱ ቶም ኖሶኖ ደረሰ። እተ መዳርሰ ቦርዲና ላኪን ኩሉ ከም ሕድ ኢገብእኒ። ሰሩ ፍንቲ ለሸቃለ እተ መድረት ህለው፣ አንስ ለነብረ ወድያ እግሎም ልግበእ፣ ማይ ለወርድ እግሎም፣ እብ ወጥመ ልግበእ፣ ገሌ ለመጽእ እግሎም፣ ዕጨይ ለመጽእ እግሎም፣ መሻርፍ ለመጽእ እግሎም፣ ሐቆ ለዐይር ወልትፈረር ገአት እተ ቦርዲን፣ ላመ ሄኒ እት ብቆት ገት ትክሬቱ። ከእበ ቀደረት ለስታፍ ለእተ ቦርዲን ሀለ፣ ምን ሸቃላሁ፣ ዲብ መደርሱ፣ ዲብ ደረሳሁ ምን ትትቀደር፣ ለሐረከቶም እምር ውሕድነት እግል ትግባእ በ። ምነ ዘሪባታ መድረሰት ኢረይሞ። ላዝም እግል ሊጊሶ ቦም ገአት ምን ገብእ ሄኒ፣ እሊ በህላለ ሐዘር እግል ልደገግ ወእግል ልቅለሎ ቦም፣ እግል ፍንቲት አንስ ለነብረ ዋድየ ሐቆ ኬን ዓኢለተን ጋይሳ ወሳልፊተን ዋድያ ምስል ግዋሬሀን ወሐረ ፈጅረ እንደ አቅበለያ ሐቆ ነብረ ሻቅያ እግሎም ገአያ፣ እንደ ደገጎ እግል ልደገጎ ኢኮቦ ከክእነ ለመስል ለመዳርስ እግለ ፍንቲት አና በረ ምን እሊ መዳይን ለዐበይ ለሀላ ቦርዲናት ምኑ በራ ቱ ለአዜ መሰል እት አስማጥ ቦርዲን ብና፣ እት ናቅፈ ቦርዲናት ህለያና፣ ዲብ አቁርደት ብና፣ ዲብ ፎርሳዋ ብና፣ ዲብ ጎኘ ብና። እለን ደቀምሐሬ ወአስመረ ወደዋይሐ ከረ ለሀላ ለሐይስ ገብእ፣ እግልሚ ለሸቃላ ረስሚ ቱ ለእሊሆም ወእቱመ ለነብሮ ለባዝሐው እቱ ለነብሮ ተ። ላኪን እት ለሀይ ምን ዐደን ልትፈረራ ወሐረት ዐደን ለዐይረ ፍንቲት ለአንስ። ዕጨይ ለለመጽኦ እብ እንሳት ለመጽእ ዕጨይ። ሐቆ ለነፈር ልባ መጽእ እብ ዕጨይ ልፈረር እግሎም፣ ከዲብ ሳምን ለመጽእ እግሎም እንደ ጌሳ፣ ዶል ህዳይ ጣርቅ፣ ዶል ስማያት፣ ዶል ፍራሽ ገይስ፣ ዶል ኔዋት ገይስ ጋብ ምን ገብእ፣ እግለ ብቆት በክት እግል ለሀባ ሰበት ቱ። ለለንፈርህ ህሌና እግል ትምጸእ ሰበት ቱ፣ እግል ልደገጎ ቦም ወለቅያሳ ሐረከት ናያ ሸቃልሃ ለቦርዲን ኖሳ እግል ትራቅቡ በረጀ። መሰል እዳራት ዲብ ፍሩራም ህለው፣ ሐከይም ዲብ ፍሩራም፣ ለገብአ ዲብ ወቅት እሊ እትሊ መካፍሐት ናይ ኮቪድ ፍሩር ሀላ። ከፍሩራም ድሕና እግል ነአድምዕ ጋና ምንገ ገሌ ለእግል ነሀምሉ ለአለብና፣ ንትራስዑ ለአለብና፣ ንደገግ ህሌነ። እተ መድረሰት ሌጠ ሐቆ ደጋካ ተመስል ዶል ዶል፣ ላኪን ለከደን ከም ፈጋርክ ሀላ። እግል መሰል፣ እት ደካኪን ሕነ ኖስነ እንስለም ወዲ ህሌነ፣ አነ እንደ ግስኮ ሐቆ ምን ድካን ሓጀት እዛበ ገአኮ፣ ወዎሮ ግራዬ መጽእ፣ ወዎሮ ባነት ልትነስእ፣ ለባነት በዐለ ድካን ተምትማ፣ ለፈጃ ቃላያ ፍርም ትምቱማ፣ ዐለ ነገ ተምቱማ ቱ፣ እት ቤት ካምጸኩ አጀኒቼ ልብለዋትክ ናጋ አምገ ለደጋግ መደጋግ ትሩድ ትትሐዘካ። ዶል ሐተ ድጉግመ ህሌካ ተመስል ኢትደገግ፣ እትሊ ልብ እግል ልክረቦ እብል። ወክል ዶል ሄኒ፣ እለ እት እድንየ ህሌት ሓለት ለታብዖ እቡ፣ ሐብረ ልረክቦ እቡ፣ ማይኒ እግል መሰል ዮም ተለቪዥን ለአለቡ፣ አለ አለቡ። እሊ ብልድሌኮ አክባር እንደ ብረጀመው ከርዕብ እግል እተቱ አለቡኒ። ለሳፍየት ሳፍየት ወላ ንዝምት ንዝምት ወረስምየት ረስምየት ምነ ውዛረት ሰዓት ወለ ክሱ ጀሀት ፈግር ህሌት። እላ እግል ልተለው ከም ቡ፣ ካልእ ሕማም መደጋግ ምኑ ፈርሀት ወበሀጅ እንዴ ኢገብእ፣ እግል ሰላመት ሰበት ቱ፣ እግለ አጀኒት እግል አፍርዎም አለዎም። ለአማ እት ገሌ አካናት፣ አነ ራቅብ ህሌኮ ወአደግግ ህሌኮ ትብል ተፍሪ ሰበት ቀድር፣ ለልትሀየብ ሐብሬ መደርሲን ወበከሰ ጀሀት ተ መድረሰት ለልትሀየብ፣ እለ አጀኒት ልንትሃገ ህሌነ፣ እግል ዐበዩ መስሎት ነገብኦ፣ ላኪን ክል ዶል ደለ ህቱ ልንእሽ ከለ ሐብሬ እግልከ አግኑዕ ሰበት ቱ፣ ሐቆ እንተ ትፈርህ ርኤካ ወከም ተፈርህ ሐቆ ተሃጌካ፣ ዶል ሐተ ለሕማምመ ልትፈደል ቱ ሰዓት እግል ልምጸእ ቱ፣ ለእኑ ለፈርሀት ብዕድ መሻክልመ ከልቅ። እት ኤሪትርያ አስክ እለ ለሞተ ሰበት አለብነ ሄኒ፣ ሀመሌመ እግል ተሀለ ቀድር። እሊ ሕማም ሐተ ወዴ ኢወዴና፣ አውመ ሐንቲ መራቀበት ኡትያም ህሌና፣ እንዴ እምቤ ሽውየ እግል ነአምሽሽ እግሉ እንቀድር፣ እላ እግል ትግበእ አለበ። እግል መሰል፣ እላ ለቤለው፣ ኮዮም ለአተዐሰዋ ብዕዳም ብነ፣ እግልነ መሰል ለገብኦ፣ ሕነ መሰል እግል ንግበእ አለብነ። መሰል ራክባም ሄነ እግለ ግረ ድወል፣ ሐንቲ መራቀበት አቴናሁ ወትመለክነ እቱ ወተሐከምነ እቱ እንዴ ቤለው ከም ፈትሐው፣ ምን ሐዲስ ሞጅ ብዕድ ዲንቱ ሰበት አቅበለዮም። አዜ ያሬት ለአምዕላ ፋትሓም ወኢገአነ ወያሬት ህሙላም ወኢገአነ ልብሎ ሰበት ህለው። አዜ ደውለት ፍላን ወደውለት ፍላን እንዴ ገብእ ዓመተን ከምስሉ ተጃርብ ሰበት ሀለት እድንያ፣ ሕነ እግል ንነፈዕ ምኑ ነቅደር ብነ። አስክ ቃትላና ወአስክ ለአዳምዐና ወአስክ አላ ወደ ዲብና እንዴ ገብእ፣ ነገር ደሐን እግል ንደገግ ምኑ እግል ነቅደር ብነ። አነ ለሐማ ይርኤኮ፣ አው ለሐመው ይርኤነ፣ አው ሞተው አክባርማ ይሰምዐና ዲ ኤሪትርያ እንዴ እንቤ እግል ነአምሽሽ አለብነ አነ እግል ኢበል ፈቴ። ተማም። አዜ እሊ ተውዲሕ ሰኒ ቱ ኡስታዝ መሐመድ ሰዒድ፣ ለመዳርስ ናይ እብትዳእየት ወካልኣይት ደረጀት ቱመ እግል ልትአንበት ቱ ጠብዓን። ወክማ ለዘከርካ ለመዳላይ ምን አዜ እግል ልግበእ ክምሰል ቡመ ውዛረት ተዕሊም ሕብርት ዐለት። ዲብ ክልኢቶም እንደ ረከዝካ፣ እሎም ለ11 ፈስል አዜ እግል ማትሪክ ልዳለው ህለው፣ መሰለን፣ ክም አትመመው እግል ልትከረው ቶም አስክ ክመ ልሙድ በህለት ቱ፣ አስክ ሙምክን ሳዋ ገይሶ አው እበ ጽቡጥ ለሀለ በርናምጅ። ወሎም ናይ እብትዳእየት ወናይ ካልኣይት ደረጀትመ ድራሰቶም እግል ልዋስሎ ቶም፣ እምበል ዕርፍቱ እግል ልዋስል በህለት ቱ፣ ሰነት ድራሰት 19 20 ወ20 21 ምስል ቱ እግል ልዋስል። እብ ክሱሱ ህዬ ምን ወቤልከና? ለሓለት እላ አዜ ሓለት ምና ሺእ ለንቡር ኖሰ ለፋግረት ሰበት ተ፣ ካመ ለጣፍ ለተ አንያብከ ሀላ እንዴ ኢትረድዩ፣ ናይካ ሰበት ቱ፣ ክፋል ናይ ገሮብካ ሰበት ቱ፣ ምስሉ ትንበር ከም ብካ ሰበት ተአምር ቱ ትገይስ እቡ። እሊመ ለሓለት ለፍርድት ዲብነ ህሌት ምን ለአክል ንወርከያ ኢንቀድርኒ፣ ከክልኦት ሕርያን ብነ፣ አው ማሻላል ከትም ብሂል፣ አውመ ሄኒ፣ ምስለ ሓለት ለህሌት ሐያትካ ሳይሮት። ሐያት ግን ሳይር ጋና ምን ገብእ፣ ተዓብ እግል ልምጻእ፣ ተዓብ ዲብ መደርሲን እግል ልምጻእ ቱ፣ ተዓብ ዲብ ዋልዴን እግል ልምጻእ ቱ፣ ተዓብ ዲብ ደረሳ እግል ልምጻእ ቱ። ለክልኤ ሰነት ድሕት እግል ልከተራ፣ ኢከተርና ምን ገብእ፣ ፈስል ዎር ናቅስ ምኖም ሀላ። አዜ መሰል ዐስራይ ለህለው፣ ዐስራይ እንዴ ቶም፣ አው 11 እግል ተአንብት እግሎም ትጀበር ቱ፣ ከመሻክል ነቃስ ብዕድ እግል ልምጽኦም ቱ። አውመ ሄነ ዐስራይ እግል ተአድግሞም ቱ፣ ከሰነት ሐቴ ምን ዕምሮም እግል ተአብዴ ቱ። በደል እላ፣ እት አክር ናይ ሸህር ሰማን እሎም ለአዜ እሎም ተጅርበት ቶም ለንስአም እሎ። ህቶም ለዐቡ፣ ወእትሎም እንዴ ጀረ ለመደጋግ ለገብእ ዲብ እሎም ትትሐከም እቱ፣ ወምን አምዕል አምዕል ዲብ ወስኩ፣ ወበሰር ሐዲስ ዲብ ከልቅ ሰበት መጽእ፣ እግለ ልትፈርሆ ህለው ለአጀኒን ለነአይሽ ለትልህያ ወመትሓባር፣ ወእንዴ ቴልካሆም ለኢሳምዖ ወክርፋ ለልሐዙ እግሎም፣ እለ ተጅርበት ካፍየት እግል ተሀበና ቱ። ከተጅርበት ካፍየት ተሀይበና ህሌት፣ እግል ተአንበቱ እምብሌና አዜ እብ ድብድቡ፣ ላኪን ብዕድመ መጽእ። ከዘ ለብዕድ ሕነ ብዕድ፣ ለብዕድ ለመጽአና ሀላ እት እኪት እግል ኢሊጊስ፣ አው ለአካ እግል ኢልግባእ፣ ለሔሳ እግል ልግባእ ነሐዜ ሰበት ህሌና፣ ቱ እግል ንደገግ ብነ እምብል ለተዓብ፣ ህዩብ እንደ ነስአናሁ እግል ንከበቱ ንቡር ቱ እትለ ሰዓት እላ። ከዋልዴን እግል መሰል እተ ብሩር ለነብሮ ሐረሶ፣ እብ ሐርስ ለልትናበሮ ለጅና ደረሳይ ቱ፣ ለጅና ሸቃላይ ናይ ቤቱ ቱ፣ ሴድያይ አቡሁ ወሴድያይ እሙ ቱ፣ ወሬፍዓይ ናይ ጼዋመ እግል ልግበእ ቀድር፣ ዋልዴኖም ለይህለውመ እግል ለህለው ቀድሮ። እሊ ኩሉ እሙር ዲብ እንቱ፣ ለመሲረት ናይ ሐያት ላኪን እግል ተአተላሌ ትብጠር ሰበት አለባ፣ ሁቱመ ምነ ሐዉ እግል ልትረፍ ሰበት አለቡ፣ ወለ ሐቀ ድራሰቱ እግል ልትመናዕ ሰበት አለቡ፣ ወእግል ልትዐንቀፍ ሰበት አለቡ። እግል እሊ ኩሉ እሙር ዲብ እንቱ፣ ለከሳይር ናይ ዶሉ ቱ። ውካን ዎሮ ናይ ሐርስ ሐልፈዩ ምን ገብእ፣ አውመ አይነት ሀማሻ ምን ገብእ፣ አውመ ሐምቀት ምን ገለ እተ ሐርስ፣ እተ ሰደይት ናይ ዋልዴኑ እግል ሊደው ዐለው፣ ገድዐዮምመ ምን ገ ግድዓም ዲብ እንቶም እለ ህሌት፣ ምን ለዐል ፍርድ ዲብነ ህሌት። ለዋቅዕ ለክሩይ እትነ ሰበት ሀላቱ፣ እተ ዋቅዕ እንተ ክል ዶል እግልሚ ከራቼ ኢኮቱ፣ ኮ ሐልፉ እግል ቲበል ብካ፣ ክል ኩሉ እንደ አመረው፣ ለአወል ሐቴ ለምጅተማዕ ኖሱ መዳሊቱ እግል ሊደቡ እግል እሊ፣ ክቡት እግል ልንስኡ፣ ክቡት እግል ልንስኡ እብል ደሌኮ፣ ምስሉ ኮ እነብር አነ፣ ኮ እባስር። ለወልዬ ልትመድረት ሐቆ ከረ አነ ሚ ኢዴ ተሐርስ። እግልሚ ለደረሳይ ለእግሉ ለደርሱ ሌከመ እግል መንበረት እግል እድንያቱ። ከብለ ለእድንያት ተሀመልቱ፣ ብለ ለደራሰት ተሀመልቱ፣ በደል ከምሰላ ክልኢቱ መጦርሐት ከምሳይር በሰር እግል ንክላቅ እግል ንቅደር ብነ። ምስል ክል ሓለት ምስለ እግል ንትማሰል ብነ፣ ወእግል ንምላካ እግል ንትዓደያ እግል ንሕለፋ ጋነ ምንጌ፣ ወክል ዶል ከንፈርከ እት አማጸካ ትነክሽ እግል መጺጸት ብዕደት እግል ትትሐመል። እለ ሰዓት እለ አለ ልእምወደ እተ ሰዓት ተ እብለነ። ተማም። ሐይሳም ወሐይሳት መተቅብለትና፣ ዲብ እሊ ዮም ራፍዓም ለህሌና አርእስ፣ አስእለት ሐቆ ለሀለ እግልኩም፣ እብ ዕልብ ተለፎን 12 24 54፣ 12 24 74 እንደ እተሰልኩም፣ እግል እስታዝ መሐመድ ሰዒድ ሓምድ እግል ትሰአሎ ትቀድሮ። አስክ ናይ መተቅብለት ተለፎን መጸና፣ ዲበ ጠለበት እግል ንምጸእ። ደውለት፣ ሙጅተማዕ፣ ዋልዴን፣ ኩሉ ሙስተቅበል ናዩ ሰበት ለጠለበት ሰበት ቶም፣ አውለውየት እንደ ተሀየባ እበ 11 ፈስል እቡ ተአንበተ ከሀላ። ለጠለበት እለ ሜዛን እለ ልፍሁመ ወከፎ እግል ነአፍህሞ ምን ቀድር፣ ለአኑ ሙስተቅበሎም ቱ እሊ። ክመ ለቤልካሁ፣ ሰነት እግል ኢልክሰሮ እንደ ትበህላቱ እበ ዐባይ እንቡት ለሀላ፣ ለናይ ኩልያት እንደ አዘምነ ምን በህለቱ ዲበ 11 ፈስል ምን እንረክዝ፣ ሚ እግል ሊደው ቦም አዜ እምበለ መትደገግ ናይ ኮሮና ዲበ ድራሰቶም ህዬ ሚ እግል ሊደው ቦም? ለደረሰ ዓመተን ንኡሾም ወአቡሆም ሐቅ ሌጠ ኢኮ ለአውዳ እግል ለሀሌ። ዋጅብመ ልትአወደ እለ ለአሙረ ዎሮ ከቦኒ ለሐስብያ ለአምረ፣ ላኪን ክል ዶል መጃምዖት ከማ ለቤለከ ዎሮ ግም ጃምዕ ድሌከ ቀፈል ልትሓበር ወትልህያ ወደላ ጥዕምተ ሌጠ ለነስአ ለከ። እትሊ አትፋቃት ክል ዶል እግል ጅነ ሄኒ እግል ፍንቲት ዲለ ዕምረ ሸበት ለሀለ አትፋቃት እግል ንምሸግ ምኑ አለብናኒ። እግልሚ ለደውለት ወለ ገሌ ክል ሐዞቶም እንዴ ገብእ ለደውለት ናዮም ተ፣ ወለ ምጅተማዕ ለበለለቶም ተ ፈንጎ። እለ አዳም ደለ ምኖም ለዐቤ ከቀደሞም እግል ሊጊስ ቱ። ህቶምመ ሄኒ ናዮም ተ እምብል ዲነ ናዮም ክሪቶም እት ቤት ሐለት ነገ ህቶምመ መስኡልየት ለዴም ግራሆም እግል ሓሉፋ። እሊ ሄኒ ክል ዶል አትፋቃድ እግልሚ ተማ ክታባ ዲን ልብላ ፈዘክር ኢነ ዝክረ ተንፈዐል ሙእሚኒን ልብል ኢኮን። ለአፋቃድ ክል ዶል ሀለ ወአፋቃድ እብ ዐበዪ እብ ዋልዴን እብ መደርሲን ቱ እግል ልግባእ ቡ። ወክመ እሊ እንቱም ወዱ ህሌኩም እተ ወሳኢል እዕላም ከማን እግል ለሀለ ብእሊታት እግልሚ ለአዳም ቃፍል ክል ዶል። ወናይካ ዲ እንታ ወመስኡልየትካ ዲ እንታ ተአምርመ ሄኒ ሐቆ ክል ዶል ሓጀት እበ ትዘከረ ወዴካ እግል ዶሉ እግል ዲመማ ኢልግበእ እግል ዶሉ ትራስዓ ከብዕድ እግል ትወሰክ ቃድር ከአነ ደረሰ ዲ እላ ለደውለት ለሰላመታት እዴሆም ቱ፣ ለምጅተማዕ ሰላመቱ እዴሆም ቱ፣ ናዮም ቱ፣ ህቶም እንዴ ጠንሕ ህቶም ቶም ለደውለት እምብሎም ወለ ምጅተማዕ እምብሎም እሊ ግም ለሐዲስ ንሕነ መስኡልየትነ እቱ ዐደዮት ወህቶም መስኡልየቶም እተ ግራሆም ለመጽእ ጂል። ከለሐያት ተአተላሌ ሐቆ ህሌት እግላ ወተአተላሌ ሰበት ወጅባ። እሊ መስኡልየት እላ እግል ለአሙራ ወጅና፣ ያኒ፣ ማ ብዝሑ ተዐዱ ዎሮ ከቦኑ ዲንቱ ደሓንቱ ዛቱ። እግልሚ ጅና ግራብ እት ቤቱ ግራብ ለክፍ ኢትርእዩኒ ወሰብር ኢትርእዩኒ ወሽባክ ኢሰብር ናይ ቤቶም። እተ መድረሰት ላኪን ዶል ሰብር እበ ከአደብ ሌጠ እግል ናስእ አለቡኒ። እብ አምሸሾት፣ እብ ሀመሎት፣ እብ ሀመሌ፣ እብ ትልህያ ለወድዉ ሀላ። ክእሊ እንደ አመረው፣ አከው ምንጌ አርወሐቶም ተ ለለአክለው፣ ወምስለ አርወሐቶም ሄኒ ምጅተማዕ ካምል ለህቶም ናይና ልቡሉ፣ ፋንጎ ፈጅር መስኡሊን ተሐመለው ለመርሕዉ ወለልትሰመው እቡ ወለተዓየሮ ወለትበህሎ እቡ ወሰኑ እቡ ምስሉ ወሰኑ እቡ መስኡልየቶም ምን አዜ እግል ለአሙራ ቦም ወለአትፋቃድ ሄኒ ድሩሪ ቱ እብላ። አዜ ዲባ ወቅቶም ለወቅቶም ከአፎ እግል ልነዝሙ ቦም? ድራሰቶም ምስል ለሓልፌና ሰለስ ሸህር ወገሌ ገብእ እት ቤት ዐለው፣ ለሓፍዞ ወቀርኦ ወልሰአሎ እግል ለዐሉ ሰእየት ብያነ። አነ ምስል ደረሰ ዐልኮ፣ አነ ኖሼ እግል ሰርት ለግፉል ሰበት ዐልኮ፣ ጀኒቼ ኖሱ ለጀኒቼ ኖሼ ምወድ ዐለው የምር፣ ላኪን ተሳልካ ምንጌ እንቀሪ እሌና ብሎካ። ወዶል ዶል ልሰአሉካ ሰአላት ከ ደሐን ቀርኦ ኣሎ በጋ ትብል። አዜ ለቅራአት ለዐመል ለመድረሰት ይዐለታ፣ ለዐመል ለእሙ ቅራእ ትብል ለዐለት አው ለአቡሁ ቅራእ ልብል ለዐላ ሌጣ እግል ትግበእ አለባን። አዜ እት መድረሰት እለ ወላቁት ለህዩቦም ሀለ ሐጪር ቱ፣ ወለመድረሰት ኩሩማም ምና ሰበት ዐለው ናይ ማትራስዖትመ እሊ እግል ለሀለ እተ ቀድር፣ ክትለ ሰዓት እላ ወለደውለት እላ በ እግሎም እንደ ሰበለታ እተ ሰዓት እለ እቶም ፍሪ ሰበት ህሌት፣ እሊ ለገብእ እግሎም ሀላ እግል ለፈድሉ እግል እት ፍገሪቶም እግል ልትረአ ሰበት ቡ፣ እግል ልቅረኦ ቦም። ወእትለ ሰዓት እላ ወቅት ለሀይ እኮ ላመ ሀላ ከማ እምብላሊ ለነሻጣት ናይ መድረሰት ለትሕበር ጃምዖም ወትልህያ ለጃምዖም እግል ልብጠር ቡ እምብል ሰበት ህሌና፣ ለቅያር ናዩ ዲብ ሕፍዝ ናይ ኖሶም እግል ለአውዑሉ ቦም እብል እግል መሰል ላይብሬሪ ተ፣ ናይ ላይብሬሪ ሰዓት ዐለ፣ ላይብሬሪ እትለ ሰዓት እላ እግል ልትናፍዖ ሰኒ ኢኮ ከማን ምስለ ሀላ፣ እግልሚ ላይብሬሪ ለከራሲ እግል ተምትሙ፣ ፈስል ብዕድ እግል ልቀየር ዲቡ፣ ሐቆ ፈስል ብዕድ ሰበት ልቀየር ዲቡ፣ ሰላመት አለቡ እግል አርሑ፣ ለክትበት ዮም ወክታብ ዎሮ ፈጅር ዎሮ ሐቆ ልቀሩ፣ ወሐረ ሐቆ ሰዓት ሐቆ ዎሮ ቀሩ፣ ሊማይን እግል ለብቆት እሊ ሰበት ለአሻፍጉ፣ እግላ ለዓይ ናያ ኮቪድ ሰበት ለአፋህግ፣ እትሊ ሰዓት እሊ ናይ ላይብሬሪ ሰዓት ናቅሰት እግሎም ህሌት፣ ናይ ርያደት ሰዓት እግል ተንቃስ ምኖም ቱ፣ ናይ ገለ ከላ አጅናሳ ምህሮ ለሀላ እግሎም እቱ እንደ ረከዘው፣ ከፍገሪት ሰኔት ከም ለመጽኦ ወተቅይር ናይ ጠቢዐት ከም ለመጽኦ እግል ልግብኦ ቦም እብል። እብለ መክሮም ወእንሻላ ወድዋ። እንሻላ። ጠብዓን፣ ክማ ዲብ ወሳይል እዕላም ለእንሰምዑ፣ ዎሮት ነፈር ቱ ለከፍያ፣ እግል ሐቲ ዐድ እብ ኮሮና እግል ትብዴ። ዎሮት ነፈር ለቡ ሐቆመ እንደ ተሐበዐ እብ ሀመል ለአተው ለመትዓዳይ ዲ ዶል ተሐስቡ፣ አስክ 55 6000 ነፈር ቱ ዎሮት ነፈር ለክሞ። ከሸቀላት ናይ ዋልዴን መሰለን ዲባ፣ ዲብ መአንብታይት ደረጀት ለሀለው እግል ልግባእ ቀድር። አጀኒት ነኣይሽቶም፣ ትልህያቱ፣ ዲብ መዳርስ ምስልቶም። አዜ እሊ ለሸቀላት ዲቡ ቱ ለመጽእ፣ ለአኑ ሽወያ ለተአኺርመ ምኑ ለትበገሰ እግል ልግባእ ቀድር እብል እብ ናይ ረአይ። ከፎ ትርእዩ እንተ መሰለን ዲበ ናይ መአንብታይት ደረጀት እብ ፍንቱይ? ሸቀላት ናይ ዋልዴን ወዓመተን ሸቀላት ናይ ኩሉ ለሰዓት እለ። እግልሚ ከማ ለቤልከ፣ እግል ሐተ መድረሰት ዎሮ ጅና ረከባ ከማጽአያ ምንጌ፣ እት ክላል 24 ሰዓት ኩላ እግል ለዓደ ድያ ሐቴ ኢትነስእ ምኑ። እት ረአሳ ከማን ወሓዝ አዳም ምን ረክብ። ከዋልዴን እብሊ ልሻቀሎ አለቡ ይበል። ሸቀላት ዋልዳይ ኢትሻቀል እንዴ ቤልካሆም ሸቀላት ኢልገሴኒ። ዋልዳይ እግል አምረ ለቡ ለደውለት ኩሉ አሽቃላ ብዕድ እንዴ ሸለት እት መካፍሐት ናይ ኮቪድ ፍርስ ሰበት ህሌት እግል ንስደያ ሌጠ። አዜ መሻቃል በኑ ደዋ ሰበት ኢገብኤኒ ለሕፋዝ ቱ እቱ እግል ልተረድ ብሎ እግልሚ እብ ሻቃልካ ትሰረካ አለቡኒ። መሻቃል ምን ሓጀት ኢለነክፈካኒ። እብ ድዱ አስከ ለአሴንጋካ ወአስከ ደርካካ። ወከም ትትዓወት ወሻቃልካ ምን ገሌ ሐንገልካ ሰኒ ኢሸቄኒ፣ ወሐንገልካ ወቀይ ሰኒ ኢሸቄ ገሌ እግል ተአንቅስ ቱ፣ ወሐቆ አንቀስካ ለሓጀት ለትፈርህ ህሌካ እግል ትትዓወት ዲብካ ትቀድር። ከመሻቃል ኢኮ እግል ተዋልዴ እግል ልምጸእ ቡ። መደጋግ ቱ እግል ልምጸእ ቡ፣ መትሓፋዝ ቱ እቡ እግል ልበደል ቡ። እግልሚ እብ ሀሰካ ምና ወፈርሀካ ምና ሓጀት ኢሰረካኒ። እንደ ፈርሀካ ምስዳር ነስአካ ምን ገ ትትዓወት እበ። ዋልዴን እበ ትትቀደሮም ተናዮም ሊደው ወለብዕድ ሴድየት ህሌት እግሎም ወረሶመ ረበ ህላ። ከእግል ለቀንዓት እለ እንደ ረክቦ ዋልዴን አነ ጅናየ በደል እንደ ሻቀልኮ ሐቆ እት ቤት አውዕል ህሌኮ፣ እተ ረአሰ ሕማም ለሕማም ይከልኡ ሐቆ እተ ምጅተማዕተ ጅናየ በኑ እብ ሰንዱቅ እንደ ገፈልኩ እግል አድሕኑ ኢቀድር። ከለመሻቃል ገበይ ብዕደት እግል ለአቀይረና ለቅደር ቡ ናይ ሕፋዝ ለጅና እተ መድረሰቱ ዲብ ሻርክ ወላ ዋልዳይ ወቀዩ ዲብ ወዴ ወሻቄ ለሕፋዝ እቱ ልደገግ ቡ ነዳፈት፣ ማትራያም፣ አሸዒር ረአው ምንገ አጊድ እግላ ከሰጀት ሐበሮት፣ ምስል መደርሲን መዋሰለት ከም ተሀለ እግሎም፣ እትለ እሊ ወደው ምን ገብእ ንትዓወት እቡ እንሻላ፣ ወተእሪክ እንደ ገአ ተርፍ ኖሱ ለለዓይነ እንሻላ። ከአዜ ለአክር ሸህር 8 ሙምክን እግል ልትአንበት ልትበህል እላ ዲብ በርናምጅ አቲት ናይላ እብትዳእየት አው ናይ መአንብታይት ደረጀት ወላ ናይ ካልኣይት ደረጀት ወናይ ጁኒየር እምብሉ በህለት ቱ። አስኩ ለወቅት ጠብዓን ሐጪር ቱ። ለመዳላይ፣ ለልትሐዘ መዳላይ ምን ጠለበት፣ ምነ ደረሳ፣ ምን ዋልዴን፣ ምን ሙደርሲን ለልትሐዘ መዳላይ ሚ ቱ? መዳሊት ለሐዘ አነ ልብላ፣ እሰልፍ ለልትሐዘ መዳሊት እትለ ሰዓት እለ ዓፍየት ሰበት ቱ ለደረሳ እት መድረሰት እት ሕድ ኢትሓብሮ እምብል ድሌና እተ ሻሬዕ እግል ሕድ እዘቦ ምኖም፣ ኩረት ምስል ልተልሀው፣ ምዕጥን ምስል ልውረዶ፣ ንዋይ ምስል ለአውዕሎ ሰባ ንዋይ፣ ዕዳጋ ምስል ልትከረው እምብል ይህሌናኒ። ኩሉ ለመትሓባር ድሕድ ለገብእ ወእግለ ኮቪድ ናይ ለዓይ በክቱ ለለአፋይሕ እግል ልብጠር ቡ። እትለ ሰዓት እለ ለወልዱ እተ ሽፍሩ ምስል ዲንቱ እግል ልትሓፈዝ እቱ በዐቴ ብዕድ ምን ድራሰት ሐቆ ትፈንቴካ ምና፣ ምስለ ዕምር ለሀላ ሰበት ርስዔ መጽእ ወለ ቀዳም ለአዜ ግረ ልድረሱት እምብሌነ ምስለ ቀዳም ናይ አርበዕ ሐምስ ወቅት ወሬሕ ፈሪቅ ሰበት ሀላ እግሉ መጻባጥ ይበ እግሉ ዲመ እተ ድራሰት ከም ለሀሌ። ምን ለሐምቅ ዲ አምዕል ክልኦት ሰለስ ጋጽ ከም ቀርእ ለገአት ትግባእ ጅንስ ምህሮ ምና እግል ልታብዖ እግል ልቅደሮ ቦም። እትለ ሰዓት እላ ግድም ዋልዴን ሚ ኢቀርእ ወኢከትብ ዋልዳይ ዲብ ኤሪትርያ ብናይ ይእምብልኒ እምበል ዎሮ ዎሮ። ወለሆመ ሐው ዐበይ ለሐግሎን ለውላድ ለደረሰ እምብሎም እትለ ሰዓት እላ እግል ልቅሮ ቦም ሐቴ ለሐንገሎም እተ ድራሰት እግል ለጽናሕ ፋንጎ ፈጅር እግል ለአጻቦጣ ወካልእመ ሄኒ፣ እግሎም ምነ ሐቆ ጋፋ ለትልህያ ማንዕ ህሌካ፣ ኩሉ ማንዕ ህሌካ፣ ሓጀት በለ ፋጋዕ ኢረክበ ምን ገሌ ጅና ጠብዓን። ለሐንገሉ ሽውያ ጨቅጥ እግል ልምጽኦ ቀድር ወረብሸት ወልዳየግ ምነ ሓለት ህሌት፣ ከላ ፈርሀት ልትዓበይነ ህሌት፣ ወተ ለመደጋይሕነ ምለ ደረሳነ እግል አፍርሆም አው እግል አብህጆም ሰበት ቀድር ምን ልብና እንግፎም ጋና ምንገ ልቡ ልትፋጎ አሽያእ ልትፋጎ ሌቀ ምኑ ለአምሮ መፋጎት በኑ እንዴ ገብእ አምር ለረክቦ አምር ምኑ። ለረክቦ ምኑ። ግና ተማም፣ አቅራብ ግና ዋስላቱ ተለፉን ዲብ ኸጥ ሀላ። ሀሎ፣ መርሐባ። ሀሎ፣ መርሐባ። ያላ፣ ዲብ ኸጥ መስለኒ። ደሓን ግን ዋስላተ እስክ ለብዕድ ተለፎን መጸና። እግል መትፋቀዶ ዕልብ ተለፎናትና 12 24 54፣ 12 24 74 እግል ትገሙ እግልኩም፣ 12 24 54 ወ12 24 74። ተማም ኡስታዝ ሐመድ ሰዒድ፣ እትኩሩም ከዐልከ ተለፎን ሰበት። ምስሉ እብ ተለቪዝዮን ለልትሀየብ በርናምጃት ናይ ድራሰት ሀላ ውዛረት ተዕሊም፣ እግላ መአንብታይት ደረጀት ወምግባይት ደረጀት ወላ ተሓትያይ ናይ ለዓሊት ደረጀት እምብሌና ደረጀቶም ኢገብእ ለድራሰት እሊ። ላኪን እግል ታብዑ ህይ እግል ልቅደሮ ቦም። ወለ ደረጀቶም እግልሚ ዲ አፍላም ማ ብዝሕ ለአዳም አዜ እትሊ ምን ገብእ ሀላ ሒለቱ ዲ አፍላም መሰልሰላት ገብእ ሰበት ህሌት ድራሰት ለረክቦ ምኑ ቀነዋት እንዴ ሐረው እግሎም እቱ። መሰል ናሽናል ጂኦግራፊ እግል ምን አወላይ ፈስል እስክ አክር ለሀላ እግል ርከብ ምና ቀድር። ናቅሾም ስሎም ለዋልዴኖም ለበርናምጃት ልርኡ እግል ናቅሾ ወድራሰት ከምሰል ልትዋጀህ እግል ሊደው ኖሶም እግል ሊደው እግል ልቅደሮ ቦም ብላ። ተማም። ተለፎን ብና። ሀሎ፣ መርሐባ። ሀሎ። መርሐባ። ሀሎ። አህለን። ሀሎ። አይዋ፣ መርሐባ። ሰማዕከ ለነ ተላለ። አቶ ስሌማን ኡስታዝ። አይዋ። በትከ ምን ከሀላ ኸጥ። ሀሎ። ሰማዕከ የሌናን፣ ማለሽ። ብዕድ ተለፎን ብና ለብናን። ኮይስ። ኖስካ ተለፎን ብና። ሀሎ። መርሐባ። መርሐባ። መርሐባ ስሌማን። አህለን ወሰህለን። መርሐባ። አወል እሊ በርናምጅ ልትትሃገው ለይኩም ትርኢ ሌጋ። አይዋ። በርናምጅ ሙህም ቱ። ወእሊ ምን ለአትሐደ መስለከ፣ አይ እንሳን እሉ ጋር ልግበእ ኩሉ መራቀበት ወመዳፈዐት እግል ሊደጉ ለወጅብ እቱ ቱ። ዝያድ አነ አሽያእ ለሬካ፣ ብሶት ጀማሂር ልግበው በአይ ሺ፣ ወላ በተሓደር ሸቢበት ልግበው በአይ ሺ፣ ዲቡ እግል አዳም ዲቡ እግል ልትዓብ ህሌት እግሉ። አይዋ። ምን ልበህል መስለከ? ሙሽ እደ ለሐመው ህለው ወለሐዩ ወፈግሮ። አይዋ። እሊ ዲ ኤሪትሪያ ኢቀትልኒ ልብሎ ጅምዓት ህለው። ካሊ ምትረ መሰከ ተጀምዓት ወዱ ይሆን ዕነት ገሰው ረቡ ፍሮ ወገለ ቴልካው ምን ገብኒ ያክ ረቢ ሀላ። ረቢ ሀላ እናልዱ። ከረቢ የኒ እግል ኩሉ ሀላ። አምር ሌጋ ለኢንሳን እተ ውቃየት ኖሱ ለወደ ይገብአ ምን ገብኒ እግል እሊ ሊደ እግል ልንገፍ ምን እሊ ሽሊ ኢቃድር። ንርእየን ለነ ድወል ክም ጋያ ወክም በጽሐያ። ላኪን አነ ንኡሽ ልግበእ ዐቢ ልግበእ አንስ ልግበእ ተብዓት ኩሉ ውቃየት ዲብ እግል ሊደ ህሌት እግሉ መስለከ። ኩሉ ነሻጣት እግል ሀብ ህሌት እግሉ። ግልጾተ ጀማሂር ፈቀጥ አው የኒ እግል ለጅነት ናይ እሊ እግል ልትረፍ የለቡኒ ለልብል አራእ ብያ። ተማም። ሽክረን። ሽክረን። መርሐባ። መርሐባ። መዳኸለት ሰኔት ተ። ዲብ ለመራቀበት ወለት እግል ለሕማም ዳፍዖት እግል ትደቀብ ክምሰል በ፣ ዲብ ኤርትርያ የኒ እብለ ሕማም ለሞት አዳም ሰበት ይሀላ፣ ተጅርበት ናይ ብዕዳት ድወል እግል ንንሰእ ክምሰል ብና፣ ረቢ ሀለ ሌጠ እንዴ ቤልከ ረቢ እግል ኩልነ ሀለ፣ ላኪን ምን መትደጋግ ሰኒቱ ለልብል ረአይቱ ሙምክን ዲቡ። አነ ዲብ ረአይቱ ብዙሕመ ልወሰክ ኢኮን፣ ህግየ አርሐ ቃድረታ። ሕና አስክ መሰል እንገቢእ ወአስክ እት ሕና እንደርስ፣ ረቢ ለድራሰት እተ ርሕና እግል ለርኤናተ ነጸብር አለብናኒ። መሰል ብዕደት ሀቤና፣ አዳም መይት ሀላ፣ ወእንዴ እሊ ድዱመ እንዴ በጣርናክ ሐሰት ቱ እምቤ ምን ገብእመ፣ ሐሰት ሊወድዩ አሽያእ ብዙሕ እንርኤ ህሌና። ከሐቆ ርኤና፣ ላዝም እት ርሕና አስክ መጽአና እሊ እሳት ጅነ ሑሕ ትብሉ እያድ እቡ። ሑሕ ትብሉ ድህሌከ ከም ተአነድድ አው ቅሩብ ተቀርቡተ ለሄባየ ሐቆ ሓፈነዩ ከም ተአነድድ ለአምር ዲኮን፣ ክል ምኒነ አስክ ነድድ እሳት ሕፍን ከም ተ እግል ለአምር ሐቆ ልታከ ገአ፣ ሐንገልናክ ምሽ እዩ ምን ሀላ፣ ወላመ ደጋግ ለግባ ሀላ ተርጀመት አለቡ ቱ አስክ እት ርሕና መጽአና ነጸበር አለብናኒ። እት ኤሪትርያ ኢቀትል እምብሌና ወእግል ለቅተልመ ኢንሐዜነ። እግል ለቅተል ቱ ለመደጋግ ወድሌና ዲኮ፣ እግል ለቅተል ቱ እንዴ እምበ ክም እንከበታ፣ ለሞታ ሊሙት ወለታርፋ በክቱ ልትረፍማ እግል ኒበል ቱ በርት አምረ። እለ እግል ኢኒበል ቱ ለንትደገግ እምብሌና፣ እለ ሑነ ለቤለያ ህግያ እት አካናታ ክል ዎሮ ከመ ለፍሩራም ቱ ለደረጀት ደውለት ፍሩድ ዲብለ ዲኮን፣ በደል ናይ ሕበር ሽቁል ወናይ ብዕድ ሽቁል እምብል ናይ ኩልና ቱ። አነ ኖሼ እግል እፈረር ብዬ ተርሕዬ፣ ውታ ጄራንዬ፣ ውታ ሐውዬ፣ ውታ ውላጄ እግል እፈግለ። እግልሚ ለቀፈል ለሀላ ሕድ ይአስአልከ ምን ገአ ኢፈግርኒ። ወሐሰት ቱ እሊ ለልብል ሀላ ምን ገብእ፣ የኒ ምነ ዋቅዕ ናይ አድንያ በረ ነብር ሀላ በህለቱ፣ በረ ነብር የኒ እትለ ሰዓት እለ ተሓበርመ እበ ልትሓበር ይብል አነ። ውሑዳም ቶም እሎም ለክነ ልብሎ፣ ላኪን እግለ ሙጅተማዕ ለህግያሆም እግል ትቃበብ አለባኒ። ክእነ ለወዶታት እግል ነትዓግቦም እግል ንቅደር ብነ ወተሐዶም እግል ለብጠሮ እግል ለቅደሮ ቦም። እግልሚ እሎም ዛቱ ለአይክ ናይ ብቆት ቶም ሐቆ ሕማም ይሀላ ወሐቴ ኢወዴ ወገሌ ልብል ሀላ እግሎም ድድ ናይ እሊ ኩሉ ሐከይም ናይ እድንያ ልቡል ለሀይቡ ህለው። ሐቆ ለሀቦ ቀድሮ ሸሃዳት ሕነ ኢነአምሩ ዶል ቦም ግሩም። ዲኮ እሊ ዎሮክ ሐንገሉ ለቤለዩ ተ እግል ሊበል ኢወጅብ። ሰዓት እለ ሰዓት ናይ መደጋግ ተ ወእግል ንትናፈዕ እባ ብነ እብል። ተማም። ለአርእስ ጠብዓን ሽወየ ዐቢ ቱ፣ ዲብ ናይ ኩልያት፣ ናይ መዳርስ፣ ናይ ቦርዲን፣ 11 ፈስል አወላይት ደረጀት ለመአንብታይት በህለት ቱ። ዲቡ ንናቅሽ ጸንሐና፣ ገሌ 4 ደቂቀት ሌጣ ታርፋትና ሀለያ። እብ ፍንቱይ ዋልዴን ወለጅነት ህለው ናይ ዋልዴን ዲብ መዳርስ ወኖሶም ለደረሳ ምን እሊ ሕማም እሊ እግል ንትነጄ፣ መሰለን ተጅርበት ናይ ብዕዳት ድወል ሐቆ ረኤና፣ ተዓወትና እቡ እንዴ ቤለያ፣ ኩሉ ክም ፈትሐያሁ ዲብ እንቱ፣ ገሽለት እንዴ ጋመጸዮም ወሊላቀብሉ ዲበ ደረጀት ባጽሐው፣ ወእብ ሐዲስ ዲብ ግፍለት ወዲብ መከልከሎት አተው በህለት ቱ። ከመከምከም እግል ትውደ እግልነ ምስል እሊ እንዴ አትጻበጥከ ለመደጋግ ክም ቀሎ ቀሎ ልትረአ ሰበት ሀላ። መድብእ እግል ትውደ እግልነ። ወላሂ፣ ሐቴ ለወስካ ዴለ ወስካ ንደገግ ወጅናና ከምሰል በኑ ገይስ ሀላ ወበኑ ባጽሕ ከም ሀላ ወበኑ ለአቀብል ሀላ ንደገግ ነአምር ቡ ለዋልዳይ እብለ ለዐልኮ። ዋልዳይ በስ እትለ ሰዓት እላ አነ ወልዬ እግል አብጼሕ ቱ እስከ መድረሰት እበ ምን ገብእ፣ ወዎሮ ወልዱ እግል አብጼሕ ወሐቴ ወለታ ዋልዳ እግል ተአብጼሕ ለዐድ ኩለ እተ መድረሰት መጽእ ሀላ። ከለኖስ ለመደጋግ ቡሌ ናቅስ ሀላ። ከእትለ ሰዓት እለ ንታለዮም ኢኮን እምብሌነ ሕነ። አስሉብ ለትፈናተ አስሉብ እንዴ ተበዕነ ሰላመት ናይ አጀኒትና እት መድረሰት ልግበእ ወበረ ንድመን ተለ እምብሌና። ብዕድ ለመድር ንኢሾ ትርኤና ምን ገእ እተ ጅናና ልብነ ኢከርያ ርኤና ምን ገብእ፣ ጅናና እግል ናቀይቡ ንቅደር ብነ። ናቀይቡ ድሌና ተለፎና ማሻአላ ዮም እርድ ክሉ ተለፎናት ጋብአ ሀላ። ወላመ ደርስ እተ ደቂቀ ወእተ ደቂቀ ሳክነ ምሽዋር ኢከልፋካ። ዎር ነፈር ለጅናሁ ቀይብ ሀላ እንዴ መጽአ ሆ አነ ጅናዬ እለ ውላ ርኤኮ ቱ እግል ሊበል ቡ። ለመድረት ሄኒ ጀሀት ህሌት እግላ ምስለ ሕክምና ዕያደት ልግበእ ወምስለ ከሶም ጀሀት ለልጅነት ትግበእ ለናይ መካፍሐት ምስለ ናይ መትራካብ ለሻፍጋ በክት ሰበት ሀላ እግላ መድረት ለጅና እቱ ለጀሬት አጊድ ግትአምር ሰበት በ። እተ ጅና ትርኤት ለአተበለት ናይ ዓፍየቱ ሽወ ልብ ኢከርያ ትርኤት ምንጌ ደሐን ተ አዜ እስክ ፈጅር እትጸበሩ እግል ኒበል እግል ንቅደር አለ። እትለ ሰዓት እለ ጅናየ ሐዝ ወደ መስላቼ ምን ገብእ፣ እወ አካን ምና ጣሬዕ እተ ገሮብ ህሌት ምንጌ፣ እተ ሰዓት አነ እግላ ከሰ ጀሀት እግለ መድረሰቱ ገአስእለ ብዬ። ለመድረሰቱ ሰዓት ተአስእለ ገአት ምን ገብእ ህኒ ለልጅነት እተ ዐድ ቃይመት ህሌት እግል ተአምር እግል ትቅደር በ። እግልሚ፣ ወቅት እግል ንቅተል ቶም አለብናኒ ወለመደጋግ ለእምብሉ ህሌና ሐብሬ ረክበት ወሐብሬ ሂበት ወእት ዐመል አውዐሎቱ ሰበት ቱ፣ እት ዐመል እግል ነአውዕል እግል ንቅደር ብነ እብል አነ። ብዕድ እግለ ደረሰ ኖሶም እተ ኩልያት ህለው፣ እግል ህቶም ዛቱ ሸባብ ሰበት ቶም እትለ ሰዓት እለ፣ ወሻብ ክል ዶል መኸሴኒ እተ ልብል ዕምር ሰበት ቱ፣ ክም ሸባብ ዓዲ እግል ልንስኦ አለቦም አርወሐቶም። ሸባብ ዳርሳም ቶም እሎም። ምነ ዋልዳዩ ለኢተወ ፍገር ልብሉ እበ ድራሰት ዶል ርኤነ ሸሃደት ናዩ ተዐቤ። ከሐቆ እንደ ደርሰ ተቅይር ኢለመጽእ ጋ እግል ደርስ ዐለ፣ እግል ለሃልክ ወለሀልክ ወእግል ማል ለአከልስ። ከሐቆ ደረስነ ተቅይር እግል ነምጽእ ብነ። ሕነ እግል መሰል 11 ለሀላ ጅና ዕምሩ ምን ለሐምቅ 16 ሰነት፣ 17 ሰነት ምን ንእሽቱ እሊ። እት ኩልየት ለሀላ ዕስራታት አተ ሀላ። ወዕምር ዕስራታት ለአተ እነ ለእድንያ ለመርሐሎ እትለ ወቅት እሊ ህቶም ቶም። ከተቅይር ሐቆ ኢነመጽእ ለድራሰት እብ ቀለሙ ጀምዐና ወትርሕዝ ከሬና ወሸሃደት አካብና ተርጀመ ሰበት አለባ ፍግሪት ናይ ድራሳትና እግል ነርእያ እግል ንቅደር ብን ሕነ መስለ ደረሳ ንትበህል ህሌና። ከእት ዐመል እግል ንሽቄ እባ ወለመደጋግ ምና ምጅተማዕ ወኬን። እግል መሰል አና ቢኤ ደርስ ሐቆ ህሌኮ፣ አቡዬ የምክን እብ አብደዮት ቅዌ ሳልሳይ እክሉስ ገብአው፣ እምዬ ሓምሳይ ባጽሐት ገብእ። አነ እግል ሒሶም ብዬ። እትለ ሰዓት ዶል ንርእያ፣ ላኪን ለዋልዳይ እግለ ውላዱ መክር ዶል ትርእዩ ትትዓከስ ህሌት። እግል ልምከር አለቡ እንዴ ገብእ፣ ምነ ዋልዳይ ወለዐል ለፈርሀት እተ ዋልዳይ ህሌት ቱመ እግል ተህሌ እቱ በ። ወእት ዐመል እግል ትበግሱ በ ብለና። ሹክረን ኡስታዝ መሐመድ ሰዒድ ሓምድ፣ ምን ውዛረት ተዕሊም መዳልያይ መንሀጅ ትግራይት፣ እግለ ለሀብከነ ተውዴሕ ብዙሕ ሐምደከ። ወእንሻአላህ ምስል እሊ መጃል ናይ ከበር ጻበጥ ዲብ መንሀጅ ናይ ትግራይት ለከስስመ ሙቃበላት እግል ንውዴቱ ዲብ ለመጽእ አውካድ በህለት ቱ። እግል ዮም ሹክረን። ከሐይሳም ወሐይሳት መተቅብለትና ለእግል ዮም እትልዮም ዐልና በርናምጅ እትለ እትሙማም ነአተምም ህሌና። ሳምን ሐር እብ ብዕድ ርእስ እስክ መጽአኩም ደሐን ወሰላመት እግል ክልና።